ତମର ଭିଡିଓ ବାଲା ଆସିଗଲା ଅଛେ ଆଜି ବିଶଲ ନାନାର ଆଲତୁ ଫାଲତୁ ଗାନା ଗୋଟେ ଗାଇଲା ଅଛେ। ଆନଲି ତୋଲି ବାଇଗନ ଟମାଟୋ ଜୋଲ, ଯେତକି ଖାଇଲି ଏତକି ବୋଲ। ଏଇ ଭିଡିଓ ଗୋଟେ ଦେଖିନିଆ ଭାଇମନ। ଖୁବ୍ ମିଠା ଲାଗଲା ନି ନନି, ବେଗି ଓଲ ରାନ୍ଦା। ଲୋଡ଼ା ନାଇଁ ଟମାଟ ବାଇଗଣ, ଆଉରି ମୂଲା କାନ୍ଦା। ରାତି ବେଶୀ ହେଲା ବେନୁନା, ତୁମି ହାତେ ରାନ୍ଦା। ଏଇ ଭିଡିଓ ଗୋଟେ ଦେଖିନିଆ ଭାଇମନ। ସବୁ ଲୋକ୍ ଭଲ୍ ଲାଗଲେ ଲାଇକ୍ କରା, ସେୟାର କରା, ସବସ୍କ୍ରାଇବ୍ କରିଦିଆସ୍। ଦୁନୋ ଚ୍ୟାନେଲ୍ କେନ୍ତା ଆଗେ ବଢ଼ାଇବାସ୍, ଇ ଚ୍ୟାନେଲ୍‌କେ ବି ଏନ୍ତି ଆଗେ ବଢ଼ାଇବା। ଆର୍ ମୁଇଁ ଟମାଟୋ ଆନିଛି, ମୁଇଁ ମୂଲା ଆନିଛି, ନାଇଁ ଦେଖାରେ ତୁଇ ନଖରା ତୋର। ମୂଷା ଡଗାଇଲାନି ପେଟେ ମୋର, ଆହା ରାନ୍ଧା ବାଢ଼ା କର ତୁଇ ଭର ଭାର। ମୂଷା ଡଗାଇଲାନି ପେଟେ ମୋର, ଆହା ରାନ୍ଧା ବାଢ଼ା କର ତୁଇ ଭର ଭାର। ନମସ୍କାର, ମୁଁ ସନ୍ତୋଷ କୁମାର। ନମସ୍କାର, ମୁଁ ତୁମର ବିଶାଲ କୁମାର ଫୁଡ଼ିମାରୁ। ଏଇ ଗୀତକୁ ମୁଇଁ ଗାଇଛି, ଆର୍ ମୋ ସାଙ୍ଗରେ ଗାଇଛନ୍ତି। ଫିମେଲ ଭର୍ସନରେ ବୋଲ, ଝିଅ ପିଲା। ଗାଇଲେ ହେଇକିରି। ହଁ। ଗୀତଟା ଭଲ ଲାଗଲେ ଲାଇକ୍ କର, କମେଣ୍ଟ କର, ଆରି ସବୁ ଲୋକକେ ସେୟାର କରିଦିଆ ଭାଇମନ, ଯେତେକି ଦେଖବା ଲୋକ ସବୁ ଲୋକ କରିଦିଆ। ମୁଇଁ ଦେଖେଇବି। ସେୟାର କର। ଆର୍ ନାଇଁ କି ଏମିତି ଫାଲତୁ ଗୀତ ମନ ବନାଇବା ପାଇଁ। ଆଉ ବିଶାଲ ନାନା ମନର ନମ୍ବର ବି ଦେଇରବି ତାନେ, ଆରି ଆମର ନମ୍ବର ବି ଦେଇରବି ତାନେ, ଆଇ ତାନେ କଣ୍ଟାକ୍ଟ କଣ୍ଟାକ୍ଟ କର। କରା। ଆରେ ଆଲତୁ ଫାଲତୁ ଗୀତ ମନ ଶୁନବା କାଛେ ରେଡି ରା ବୋଲତେ ବିଶାଲ ନାନା କହିସି, ଅଳ୍ପ ଦେଖି ଦିଆସ୍, ଆର୍ ନମ୍ବର ତାନେ କଲ୍ କରା। ଆର୍ ଇ ଭିଡିଓ କେନ୍ତା ଲାଗଲା ବୋଲ, ଫୁଲ୍ ଲାଇକ୍ ଆସୁ ଭାଇମନ, ଫୁଲ୍ କୁଟକୁଟା ସେୟାର କରା, ସବୁ କରିଦିଆ ଭାଇମନ। ଯେନ୍ତି କି ଆଗେ ବଢ଼ା ମକେ ବି, ମୁଇଁ ବି ଏନ୍ତି ଆଲତୁ ଫାଲତୁ ଗାନା ମନ ଆନବି ଆର୍ ସମକେ ଶୁନେଇବି। ଆର୍ ଏନ୍ତି ଭିଡିଓ ମନ ଦେଖବା କାଛେ।